ຊິຕໍ່ໄຮ່ທີຫົກ ກິນເຂົ້າແລ້ວ ແລ້ວຊິລົງມາໄຖໄຮ່ທີຫົກ ເພາະວ່າຊິຫາຂຶ້ນເຊົາເມື່ອຍ ຂຶ້ນເມື່ອຍບາດນີ້ ຕອນນີ້ນະ ຊິແບກ ກາບທັກທາຍສະບາຍດີ ແລະ ສະຫວັດດີນະທຸກຄົນ. ມື້ນີ້ເຮົາກະມາໄຖນາໄວ້ ເນື່ອງຈາກຝົນຕົກ ອັນນີ້ນະ ຝົນຕົກເລີຍກະຊິໄດ້ໄຖນາໄວ້ ແລ້ວກະຊິໄດ້ດຳນະ ຝົນຕົກອີກຮອບໜ້າເລີຍຊິໄດ້ດຳ. ອັນນີ້ຊິໄຖດະໄວ້ກ່ອນ ແລະ ຖ້າຝົນຕົກອີກຮອບໜ້າແລ້ວຊິດຳເລີຍ ເພາະວ່າຝົນຕົກມື້ຄືນນີ້ແຮງອີ່ຫຼີ ນ້ຳຈະເຕັມມາທົ່ງນາ. ອັນນີ້ກະຊິໄດ້ໄຖນາໄວ້ມື້ນີ້ນະ ໄຖໄວ້ຄົນດຽວກ່ອນວ່າຊິໄປຢອດເຂົ້າ ເຂົາກະບໍ່ໄດ້ໄປ ຝົນຕົກ ມັນຢອດບໍ່ໄດ້ ຝົນຕົກເລີຍມາໄຖນາເອງໄວ້ກ່ອນ ໄຖແລ້ວ ແລ້ວກະຊິໄດ້ໄປຢອດເຂົ້າເຂົາຕໍ່ ຖ້າແດດໆ ຫຼືວ່າມັນແຫ້ງ ດິນມັນແຫ້ງ ກະຊິໄດ້ໄປຢອດເຂົ້າໃຫ້ເຂົາຕໍ່ນະ. ອັນນີ້ກະໄຖນາເອງໄວ້ກ່ອນ ເລີຍອັນວ່າງໆແດ່ ມື້ນີ້ກະຊິອັດຄລິບຄົນດຽວນະ ມື້ນີ້ນະ. ບ່າວຈຶກເພິ່ນຍັງຄາວຽກ ເພິ່ນຍັງມາຊ່ອຍຢູ່ ແຕ່ວ່າເພິ່ນຄາວຽກ ເລີຍໄຖຄົນດຽວກ່ອນ ວ່າຖ້າໃຫ້ເພິ່ນມາຢອດເຂົ້າບາດດຽວ ເອົາວ່າ ຖ້າແດດໆພຸ້ນແຫຼະ ບ່າວຈຶກຈັ່ງມາຢອດໃຫ້ ບອກບ່າວຈຶກແລ້ວ ບ່າວຈຶກວ່າໂອເຄວ່າ. ດຽວມື້ນີ້ກະຊິໄດ້ລົງໄຖນາແລ້ວ ມື້ນີ້ໄປເບິ່ງກັນເລີຍມື້ນີ້ນະ. ເຊິ່ງວ່າເຮົາໄຖໄດ້ແລ້ວໄຮ່ໜຶ່ງນີ້ ຍັງອີກຢູ່ພຸ້ນ ພຸ້ນ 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 ນ້ຳໄຮ່ນາກະຊິຫຼາຍເຕີບເລີຍ. ນີ້ກະຊິໄຖໄຮ່ນີ້ແລ້ວກະຕໍ່ໄຮ່ນັ້ນນະ ຢູ່ພຸ້ນເຮົາຊິໄດ້ຢອດເອົາໄຮ່ຂຶ້ນທຸກ ແຖວນີ້ເຮົາຊິຈົ່ງໄວ້ດຳເອົາເອງນະ ເພາະວ່າມັນເຂດຮ່ອງນ້ຳ ເລີຍຊິຈົ່ງໄວ້ດຳເອງ. ໄປບາດນີ້ ຊິໄດ້ຕໍ່ໄຮ່ທີສີ່ໄຮ່ນີ້ນະ ກະຊິໄດ້ຕໍ່ໄຮ່ນີ້ ແລ້ວກະຊິຂຶ້ນໄປໄຮ່ຢູ່ພຸ້ນ ສາມໄຮ່ ສີ່ໄຮ່ ຫ້າໄຮ່ຢູ່ພຸ້ນແຫຼະ. ເຊິ່ງວ່າໄຖແລ້ວ ແລ້ວສອງໄຮ່ສາມໄຮ່ນັ້ນນະ ໄຖແລ້ວ ແລ້ວຊິຕໍ່ມາໄຮ່ທີສີ່ໄຮ່ນີ້ເລີຍ ຊິໄຖອີກໄຮ່ທີຫ້າ ແລ້ວກະຊິໄດ້ຂຶ້ນໄປຫາພັກຜ່ອນກິນເຂົ້າແລ້ວບັດນີ້. ແລ້ວນະຮະ ໄຮ່ທີຫ້າ ຂຶ້ນເຊົາເມື່ອຍ ແລ້ວກໍກິນເຂົ້າແລ້ວ ແລ້ວກໍຊິລົງມາຕໍ່ໄຮ່ນະ ເພາະວ່າຝົນອັນນີ້ກໍຕົກນະ ຟ້າມືດຄຶ້ມຢູ່ ບໍ່ຈັກຊິຕົກແຮງຫຼືວ່າບໍ່ແຮງ ມື້ນີ້ບໍ່ຮູ້ເລີຍ. ຕອນນີ້ກໍຊິໄດ້ຂຶ້ນຫາກິນເຂົ້າກ່ອນນະ ມື້ນີ້ນະທຸກຄົນນະ ເພາະວ່າຍັງເຫຼືອໄຮ່ທີຫົກ ທີເຈັດ ທີແປດພຸ້ນແຫຼະ. ດຽວເບິ່ງຕອນແລງໆ ກິນເຂົ້າແລ້ວ ແລ້ວກໍຊິໄດ້ລົງມາໄຖຕໍ່ບາດນີ້. ໄປ ຊິຂຶ້ນໄປກິນເຂົ້າຢູ່ຖຽງເລີຍບາດນີ້. ມາຮອດຖຽງ ຫຼັງຈາກທີ່ໄຖນາແລ້ວ ເມື່ອກີ້ກໍຊິໄດ້ອັນກິນເຂົ້າ ເບິ່ງປີ້ງຂຽດກ່ອນບາດນີ້. ເພື່ອນຈະໄປຂາຍ ເພື່ອນຈະໄປເອົາ ປີ້ງຂຽດກັບປີ້ງອຶ່ງກຳລັງສຸກ ດຽວຊິຂຶ້ນໄປກິນເຂົ້າຢູ່ເທິງພຸ້ນແຫຼະຊະເນາະ. ດຽວຖ້າຂຶ້ນໄປກິນເຂົ້າກັນເລີຍບາດນີ້ ດຽວຊິໄປເບິ່ງກິນເຂົ້າກັນເລີຍບາດນີ້ເຮົາ ຂຶ້ນເທິງແລ້ວແຫຼະ. ໄດ້ກິນເຂົ້ານຳກັນເດີບາດນີ້ ປີ້ງຂຽດເຫຼືອງ. ປີ້ງຂຽດ ແກງເຫັດ. ເອີ ເປັນຈັ່ງໃດ ບໍ່ກິນລະ? ເອີ ເປັນຕົວຜູ້ນີ້ ເປັນກຳພ້າ. 3 ເດືອນເນາະ ເນາະ. ເນື່ອງຈາກວ່າກິນເຂົ້າກິນນ້ຳແລ້ວ ແລ້ວຊິໄດ້ລົງມາໄຖນາອີກແລ້ວ ໄຖນາແລ້ວກໍຊິໄດ້ກັບບ້ານ ເພາະວ່າຕາເວັນກໍສັກ 4 ໂມງ ບໍ່ໄຫວ ຊິລົງມາແຕ່ກີ້ນີ້ກໍມັນແດດຫັ້ນນະ ກໍຊິເຫຼືອສອງໄຮ່ສາມໄຮ່ນີ້ແຫຼະ ແຖວຂຶ້ນມານີ້ຊິເຫຼືອໄຮ່ນີ້ກັບໄຮ່ນີ້ ແລ້ວກໍຊິໄດ້ເຫຼືອແຖວເຂດພວກໄຮ່ໃຫຍ່ນີ້ແຫຼະ ແຖວນີ້ແຫຼະ ແລ້ວກໍຢູ່ພຸ້ນນີ້ກໍຍັງເຫຼືອບໍ່ຫຼາຍ ແລ້ວກໍຊິໄປພຸ້ນແຖວເຂດຖຽງກໍຍັງເຫຼືອບໍ່ຫຼາຍເໝືອນກັນ ປະມານຈັກມື້ສອງມື້ກໍຊິແລ້ວ ບາງທີກໍມັນຊິແລ້ວ ບາງທີກໍມື້ອື່ນ ບໍ່ມື້ອື່ນກໍມື້ຮື ວ່າຊິໄຖໃຫ້ມັນແລ້ວ ມັນຊິລຸຍໃຫ້ມັນແລ້ວ ມັນຊິໄດ້ໄປຫາເຮັດວຽກເຮັດງານ ມື້ນີ້ຊິໄປຫາຊ່ອຍເຂົາຕໍ່ ມັນຊິໄຖນາເອງແລ້ວ ຄັນບໍ່ໄດ້ໄປຊ່ອຍເຂົາກໍຊິລຸຍໄຖໃຫ້ມັນແລ້ວເລີຍນະນີ້ ເຫຼືອໄຮ່ນີ້ເຮົາຊິຕໍ່ ພຸ້ນ ໄຮ່ບັກໃຫຍ່ ທັງໃຫຍ່ທັງຍາວໄຮ່ນີ້. ເອົ້າ ບາດນີ້ກໍຊິໄດ້ໄປຫາໄຖນາກັນບາດນີ້. ໄດ້ໄຖເປັນໄຮ່ສຸດທ້າຍ ມື້ນີ້ກໍໄຖແລ້ວ ແລ້ວກໍຊິໄດ້ເມືອບ້ານກັບບ້ານແລ້ວ ເພາະວ່າມັນຊິຄ່ຳແລ້ວນະ ຕອນນີ້ນະ. ໄຖແລ້ວລະໄຮ່ນີ້ ໄຖໄດ້ສອງໄຮ່ຕອນແລງບໍ່ໄຫວ ເມື່ອຍນີ້ ມີແຕ່ໄຮ່ໃຫຍ່ໆ ເພາະວ່າມັນຍາວໂພດ ເລີຍໄຖໄດ້ສອງໄຮ່ ແລ້ວກະຊິໄດ້ຂັບລົດເອົາມາໄວ້ໃນຖຽງນາ ແລ້ວກະຊິໄດ້ກັບບ້ານແລ້ວ. ມື້ນີ້ກະຖ້າຝົນຕົກອີກຮອບໜ້າກະຊິໄດ້ດຳແລ້ວນະ ໂຕນີ້ນະ ຖ້າມັນຕົກອີກຮອບໜ້າ ເພາະວ່າກະຍາວ ແລ້ວກະເຮົາກະນີ້ ກະສອງຕາຂຽວນີ້ຍາວ ເຊິ່ງວ່າໄຮ່ແຖວນີ້ເຮົາຊິໄດ້ຢອດເອົານະນີ້ ນີ້ ເຈັດແປດເກົ້າໄຮ່ພຸ້ນລະ ຢູ່ແຖວນີ້ຊິໄດ້ຢອດເອົາ ຊິໃຫ້ບ່າວເຈັກຮີເລີມາຢອດໃຫ້ອີກຮອບທີສອງ ເພາະວ່າແຕ່ກ່ອນນີ້ຍັງໄຖບໍ່ແລ້ວແຖວນີ້ນະ ຍັງບໍ່ໄດ້ໄຖ ຫາກໍໄຖໄດ້ແລ້ວສອງສາມມື້. ຖ້າຝົນຕົກອີກຮອບໜ້ານີ້ກໍຊິໄດ້ດຳໄດ້ ຢ້ານຊິບໍ່ໄດ້ຢອດນະ ໂຕນີ້ນີ້ ມັນຊິຢອດບໍ່ໄດ້ຫຍັງ ເພາະວ່າມັນເປັນນ້ຳ. ຕອນນີ້ກະໄດ້ຍາວແລ້ວນີ້ ພໍດີດຳ. ບາດນີ້ກໍຊິໄດ້ກັບບ້ານກ່ອນນະທຸກຄົນນະ ບາດນີ້ກໍຊິຄ່ຳນະ ເພາະວ່າ 4 ໂມງ 5 ໂມງແລ້ວ ກໍຊິໄດ້ຫາຄລິບນີ້ ວິດີໂອນີ້ກໍຊິໄດ້ອຳລາພາຈາກ ແລ້ວຊິໄດ້ກັບບ້ານນະທຸກຄົນນະ ເພາະວ່າມັນຊິຄ່ຳແລ້ວນະ. ຕອນນີ້ກໍ 5 ໂມງເຄິ່ງແລ້ວ ກໍຊິໄດ້ເມືອບ້ານແລ້ວຢູ່. ສຳລັບຄລິບນີ້ ວິດີໂອນີ້ກໍຊິໄດ້ຈົບພຽງເທົ່ານີ້ນະທຸກຄົນນະ ກໍຊິໄດ້ເມືອບ້ານກ່ອນບາດນີ້. ເອົ້າ ບາຍບາຍບາດນີ້.